འོ་དེ་ནི་ད་དེ་རིང་ཉེ་ཞ་དེ་ནི་ནང་ཆོས་སི་ནང་ནས་དེ་ནི་ང་ཏང་ལུས་ལ་དེ་ནི་གཅེས་པའི་སྒོ་ནས་སྐྱོང་དགོས་ཤེས་སི་སྐོར་ལ་ག་ཟུག་ཞིག་གསུངས་ཏེ་ཡོད། དེའི་སྐོར་ལ་ངས་མདོར་བསྡུས་ཤིག་ཞུ་ཉིན་རག། ད་དེ་ནི་ཅི་ཞུ་ན། ད་ང་ཏང་ད་ཆོས་པ་ཁ་ཅིག་སྤྱིར་བཏང་ནི་མི་ཕལ་ཆེ་བས་དེ་ནི་རང་རང་སོ་སོའི་ལུས་ལ་དེ་ནི་ད་གཅེས་པའི་ཁོ་ཉ་ར་བཅོས་ཏེ་ཡོད་ཀྱག། ཡིན་ན་ཡང་དེ་ནི་ང་ཏང་ཆོས་ཉམས་སུ་ལེན་མཁན་ནི་དེ་ནི་ཆོས་པ་གུན་ནི་ལུས་ལ་དེ་ཙམ་ཞིག་ང་ཏང་ཉ་ར་མཛད་ད་མི་ནུག་བསམ་བསམ་ཙོགས་ཤིག་ང་ཚོར་ཡ་ལེ། དེ་སོང་པ་སང་ད་ཅི་ད་ཁོང་ནི་མང་ཆེ་བསམ་བློ་དེ་ཡིན་ཅི་འདུག་པ། ང་ཏང་ལུས་ལ་དེ་ནི་ཁོ་གཅེས་པའི་སྒོ་ནས་ཉ་ར་བཅོ་ཅེས་པོ་ཁོ་ཚེ་འདིའི་བྱ་བ་ཚེ་འདིའི་ལས་ཤིག་ཙོགས་ཤིག་སོང་པ་སང་ཁོ་གལ་ཆེན་མོ་མ་ནོག། འོ་ཚེ་ཕྱི་མའི་དོན་སྒྲུབ་ཅེས་ནི་ཆོས་སྒྲུབ་ཅེས་དེ་གལ་ཆེ་ཡིན་ནོག་བསམ་སྟེ་བསམ་བློ་ཐུགས་བསམ་དེ་ཟུག་ཞིག་ཡོད་ཅེས་འདུག་ཡ་ལེ། ཡིན་ན་ཡང་སྤྱིར་བཏང་ཡིན་ད་ཡིན་ནོག། ཚེ་འདི་དང་ཚེ་ཕྱི་མ་གཉིས་ཀ་ཚེ་ཕྱི་མ་དེ་ང་ཏང་གལ་ཆེ་ཡིན་ནོག། ཡིན་ན་ཡང་ཚེ་ཕྱི་མའི་དོན་སྒྲུབ་ཅེས་སི་ཕི་ཡ་ཁོ་ཅི་ཟེར་ང་ཏང་ཚེ་འདིའི་དེ་ནི་ང་ཏང་ལུས་པོ་ཐང་པོ་ཞིག་མེད་ན། ལུས་པོ་དྲང་པོ་ཞིག་མེད་ན་དེ་ནི་ང་ཏང་ཚེ་ཕྱི་མའི་དེ་ནི་ད་ལམ་རྒྱགས་ཟེར་ན་ཡང་འདྲ། ཚེ་ཕྱི་མའི་ད་ཚེ་ཕྱི་མ་རྒྱལ་ལ་ཆ་ཅེས་སི་དེ་ནི་ང་ཏང་ད་རྒྱུ་བོ་སྒྲུབ་ཐུབ་ཅེས་ཤིག་མེད་ཀྱག་ཡ་ལེ། དེ་སོང་པ་སང་ང་ཏང་ཚེ་ཕྱི་མའི་ལམ་རྒྱགས་སྒྲུབ་ཅེས་སི་ཕི་ཡ། ལམ་རྒྱགས་པོ་གང་ལྟར་ང་ཏང་ཚེ་འདིའི་སྟེང་དུ་སྒྲུབ་དགོས། ཚེ་འདིའི་སྟེང་དུ་སྒྲུབ་དགོས་ན་ང་ཏང་ཚེ་འདིའི་ལུས་སི་ཁ་ནས་གང་ལྟར་ཚེ་འདིའི་ལུས་པོ་གང་ལྟར་རྒྱལ་ལ་ཞིག་ཡོད་ན། ཚེ་འདིའི་ལུས་ཀྱི་སྟེང་ནས་ང་ཏང་སྒྲུབ་དགོས་ཏེ་ནོག་པ། འོ་ཚེ་འདིའི་ང་ཏང་ལུས་པོ་དེ་ནི་ང་ཏང་དྲང་པོ་ཞིག་ཐང་པོ་ཞིག་དེ་ཟུག་ཞིག་མེད་ན་དེ་ནི་ང་ཏང་འོ་དེ་ནི་ཆོས་དགེ་བ་ཙུག་ཞིག་བསྒྲུབ་ན་ཡང་ཚེ་ཕྱི་མའི་ཕི་ཡ་རྒྱལ་ལ་ཞིག་ང་ཏང་ཡོང་ཅེས་མེད་ཀྱག་ཡ་ལེ། ད་དཔེར་ན་ང་ཏང་ཚེ་ཕྱི་མའི་ཕི་ཡ་ང་ཏང་ཆོས་བསྒྲུབ་ན་ད་ཆོས་དེ་ང་ཏང་ལུས་སི་སྒོ་ནས་ད་ཅིག་ཕྱག་འཚལ་བ་ཟེར་ཙོགས་སྐོར་ར་སྐོར་བ་ཟེར་ཙོགས་ད་དེ་ཚོ་ང་ཏང་ཚ་ཚ་བརྡབ་པ་ཟེར་ཙོགས་ད་མཆོད་རྟེན་བཞེངས་པ་ད་དེ་ཚོ་ང་ཏང་སྐུ་འདྲ་བཞེངས་པ་མང་པོ་ཡོད་ཀྱག། ངག་གི་སྒོ་ནས་དེ་ནི་ང་ཏང་སྔགས་བཟླ་ཅེས། དེ་ནི་ཙོགས་ལ་ད་ཡིད་ཀྱི་སྒོ་ནས་དེ་ནི་ང་ཏང་ཅིག་སྒོམ་རྒྱབ་ཅེས་དེ་ཚོ་ཡོད་ཀྱག། ད་དེ་ཀུན་ཚང་མ་ང་ཏང་དེ་ནི་ལུས་པོ་ང་ཏང་ཐང་པོ་ཞིག་མེད་ན་དེ་ནི་ལུས་སི་དགེ་བ་ད་དབང་བོར་དེ་ནི་ང་ཏང་ཡིད་དི་དགེ་བ་ཡང་དེ་ནི་ང་ཏང་འབྱུང་ཅེས་ཤིག་མེད་ཀྱག་ཡ། དེ་སོང་པ་སང་ང་ཏང་ཅིག་ལུས་ངག་ཡིད་གསུམ་ནི་དེ་ནི་དགེ་སྦྱོར་རྒྱལ་ལ་ཞིག་ང་ཏང་ཡོང་ཅེས་སི་ཕི་ཡ་ལུས་པོ་ང་ཏང་ག་ནས་མེད་ཐང་པོ་ཞིག་མེད་ན་ག་ནའང་དེ་ནི་རྒྱལ་ལ་ཞིག་ཆོས་དགེ་བ་རྒྱལ་ལ་ཞིག་སྒྲུབ་ཅེས་མི་ནུག་བསམ་མ་ཡ་ལེ། དེ་སོང་པ་སང་ད་དེ་ང་ཏང་ཅི་ཟེར་ད་ལུས་པོ་ཟེར་གཅེས་པའི་སྒོ་ནས་ཉ་ར་མཛད་ཟེར་དེ་ངས་ད་ཞུ་བ་ཡིན། དེ་ངས་ཞུ་བ་བོ་ང་རང་བསམ་ཚུལ་ཙམ་མན། དེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ནས་བཟུང་སྟེ་དེ་ནི་ང་ཏང་སྔོན་གྱི་མཁས་པ་བོ་ནི་མང་པོ་གསུངས་ཏེ་ཡོད་ཀྱག། ད་དཔེར་ན་ང་ཏང་སློབ་དཔོན་ངག་གི་དབང་ཕྱུག་གྲགས་པ་ཞུས་ཀ་ནས་དེ་ནི་མཁས་པ་པཎྜི་ཏ་ཁོང་ངི་ཙུག་གསུངས་ཏེ་འདུག་ཟེར་ན། འཁོར་བར་ སྲོག་ལ་གཅེས་པ་ནི། ཅི་ཡང་ཡོད་པར་མ་མཐོང་སྟེ། དེ་བས་མྱུར་དུ་ཐབས་མང་པོས། འཆི་བ་བསླུ་བ་ཀུན་ཏུ་སྤྱད་ཟེར་ཏེ་གསུངས་འདུག། ད་དེ་ཅི་གསུངས་ཏེ་ནའོ་ཞུ་ན་དེ་ནི་ང་དང་འཁོར་བའི་ནང་ལ་དེ་ནི་སྲོག་སང་གཅེས་པ་ཞིག་ང་དང་ཅི་ཡང་མི་ནུག་གསུངས་འདུག་ཡ་ལེ། སྲོག་སང་གཅེས་པ་ཞིག་མན་མི་ནུག། དེ་གསུངས་པ་སང་ད་སྲོག་ང་དང་ད་མི་ཆད་ཅེས་གང་ལྟར་མི་ཤི་ཅེས་ཟེར་ཕི་ཡ་ང་དང་ཐབས་ཤེས་ཅི་ཞིག་ཡོད་ན་ཡང་ཅོ་དགོས་ས་ནོག་ཟེར་ཏེ་གསུངས་འདུག། ད་དེ་ན་ཙོགས་ལ་དེ་ནི་ང་དང་ད་རྒྱུད་དི་ནང་ནས་རྒྱུད་ཀྱི་རྒྱལ་པོ་དེ་ནི་དུས་ཀྱི་འཁོར་ལོ་ནང་ནས་ཡང་ཙུག་གསུངས་ཏེ་འདུག་ཞུ་ན། དང་པོར་མཐའ་དག་རྒྱལ་བའི་ལུས་ནི། དངོས་གྲུབ་རྒྱུ་རུ་སྔགས་པ་དག་གིས་ཡང་དག་བསྲུང་བར་བྱ། ལུས་མེད་ན་ནི་དངོས་གྲུབ་མེད་ཅིང་། སྐྱེ་བ་འདི་ལ་མཆོག་གི་བདེ་བ་ཐོབ་པར་འགྱུར་བའང་མེད་གསུངས་འདུག། དེ་གསུངས་པ་སང་ད་ཅི་གསུངས་འདུག་ན་ཞུ་ན། ང་དང་ལུས་དེ་ནི་ད་མཆོག་དང་ཐུན་མོང་གི་དེ་ནི་དངོས་གྲུབ་ཐམས་ཅད་ཐོབ་པའི་དེ་ནི་རྒྱུ་བོ་ཡིན་ན། དེ་གསུངས་པ་སང་ང་དང་ལུས་པོ་རྒྱལ་ལ་བཅོས་ཏེ་སྲུང་། རྒྱལ་ལ་བཅོས་ཏེ་ཉ་ར་བཅོས་གསུངས་ཏེ་ན་ཡ་ལེ། གལ་ཏེ་ང་དང་ལུས་པོ་མེད་ན་ད་ལུས་པོ་མེད་མཁན་ཆ་ན་ད་གང་ལྟར་ང་དང་ལུས་ལ་སྐྱོན་ཞུགས་ཏེ་དེ་ནི་ང་དང་ཤི་ནོག་པ། ད་ཤི་ན་དེ་ནི་ང་དང་དེ་ནི་མཆོག་དང་ཐུན་མོང་གི་དངོས་གྲུབ་ད་མ་ནི་ཐོབ་ཅེས་མེད་ཀྱག། དེ་ཙམ་མ་ཡིན་པ་ང་དང་སྐྱེ་བ་འདི་ལ་ཅིག་བདེ་བ་ཞིག་ད་ཚེ་འདིའི་བདེ་བ་ཞིག་ཡིན་ན་ཡང་ང་དང་ཐོབ་ཅེས་མེད་ཀྱག། དེ་གསུངས་པ་སང་ཚེ་འདིའི་བདེ་བ་ཡིན་ན་ཡང་འདྲ། ཚེ་ཕྱི་མའི་བདེ་བ་ཡིན་ན་ཡང་འདྲ། མཆོག་ཐུན་མོང་གི་དངོས་གྲུབ་ཡིན་ན་འདྲ། དེ་ཀུན་ཚང་མ་ང་དང་ལུས་སི་སྟེང་ནས་ལུས་སི་ཁ་ནས་ཐོབ་པ་ནོག། དེ་གསུངས་པ་སང་ལུས་པོ་རྒྱལ་ལ་བཅོས་ཏེ་སྲུང་ཟེར་ཏེ་གསུངས་ཏེ་ནོག། དེ་གསུངས་པ་སང་ང་དང་ད་སྤྱིར་བཏང་ནི་ཚང་མ་ཞུ་བ་ཡིན། ཁོ་ལུས་པོ་ང་དང་གཅེས་པའི་སྒོ་ནས་ཉ་ར་མཛད། དམིགས་བསལ་དུ་དེ་ནི་ང་དང་ཆོས་པ་ཀུན་དེ་ཙམ་ཉ་ར་མཛད་མི་འདུག་པ། ཆོས་པ་ཀུན་ལ་དམིགས་བསལ་ལས་ཞུ་བ་ཡིན། དེ་ལུས་པོ་ང་དང་གཅེས་པའི་སྒོ་ནས་ཉ་ར་མཛད། ཁོ་དེ་གཅེས་པའི་སྒོ་ནས་ཉ་ར་བཅོས་ཟེར་ཏེ་དེ་ནི་ང་དང་རྫོགས་པའི་སངས་རྒྱས་བཅོམ་ལྡན་འདས་སི་དེ་ནི་རྒྱུད་དེ་ནང་ནས་གསུངས་ཟེར་ནོག། དེ་གསུངས་པ་སང་ང་དང་དེ་ཅི་ལུས་ལ་དེ་ནི་ཅིག་དང་པོ་ལུས་ཤེས་ཟེར་བའི་ཅི་ཞིག་དགོས་ཤེས་ཡོད་ན། ད་དཔེར་ན་ང་དང་ལུས་སྦྱོང་རྩེ་ཅེས་ཟེར་ཙོགས་དེ་ན་ཙོགས་ལ་ད་ཅི་དེ་མན་ན་དེ་ནི་ང་དང་ཡང་ལུས་ཅིག་འབྱུང་ཁམས་མི་བདེ་བ་དེ་ཙོགས་བྱུང་ན་དེ་ནི་ང་དང་ད་སྤྱིར་བཏང་ནི་ང་དང་ནང་པའི་ཁོ་ཆོས་སི་ནང་ནས་ཐབས་ཤེས་མང་པོ་ཞིག་གསུངས་ཏེ་ཡོད་ཀྱག། ད་དཔེར་ན་ང་དང་ཅིག་གསང་སྔགས་ནང་ནས་ད་འཆི་བ་བསླུ་བ་ལ་དེ་ནི་མང་པོ་ཞིག་ཐབས་མང་པོ་ཞིག་ཡོད་ཀྱག། ད་དེ་ཀུན་ང་དང་ཉམས་ལེན་མཛད་དེ་དེ་ནི་ང་དང་ཅིག་བཅོས་ན་ཡང་འདྲ། གང་ལྟར་ང་དང་ལུས་པོ་གཅེས་པའི་སྒོ་ནས་བསྐྱངས་ཏེ་གང་ལྟར་ཅིག་བསྐྱངས་ན་དེ་ནི་ང་དང་ཆོས་པོ་ཁོ་རང་བཞིན་ནས་རྒྱལ་ལ་ཞིག་ཆ་ཅེས་ཟེར་ནོག་ཡ་ལེ། ད་ཆོས་པ་མ་ཡིན་མཁན་ཅིག་སྡིག་ཅན་ཞིག་ཡིན་ན་ད་ཁོ་ཡ་ལུས་པོ་དང་པོ་ལུས་ན་མ་ལུས་ན་དེ་ཚོ་ཡིན་ན་ཁོ་དང་པོ་ལུས་ན་ད་དུང་མ་སང་ཁོ་སྡིག་པ་ཅོ་ཅེས་ཟེར་ཏེ་ན། དེ་སོང་པ་སང་ད་ཆོས་པ་ཞིག་ཡིན་ན་དང་པོ་ལུས་ན་ཁོ་མ་སང་དགེ་བ་ཅོ་ཅེས་ཟེར་ཏེ། དེ་སོང་པ་སང་ད་སྡིག་ཅན་ཞིག་ཡིན་ན་ནི་དང་པོ་མ་ལུས་ན་འགྲིག་དེ་ན་ཡ་ལེ། ཁོ་ཅི་ཟེར་ན་ཁོ་སྡིག་པ་དེ་ཙམ་ཅོ་ཅེས་མ་ན། ད་ཆོས་པ་ཞིག་ཡིན་ན་ནི་དང་པོ་མ་ལུས་ན་ཁོ་དགེ་བ་དེ་ཙམ་ཞིག་སྒྲུབ་ཅེས་མ་ནོག་པ། དེ་དགེ་བ་དེ་ཙམ་ཞིག་མ་སྒྲུབ་པ་སང་དེ་ནི་ང་དང་སོ་སོ་ད་གྱོང་ གཞན་མ་ནི་ཚེ་འདི་ལ་སྐྱོང་ཚེ་ཕྱི་མ་སྐྱོང་། དེ་སོང་པ་སང་ང་དང་ལུས་པོ་ཐང་པོ་ལུས་ན་དེ་ནས་ང་དང་ངག་དང་ཡིད་དེ་ལུས་ངག་ཡིད་དེ་དེ་ནི་དགེ་བ་ཅི་ཞིག་བསྒྲུབ་ན་ཡང་དེ་ནི་ང་དང་དགེ་བ་ཕུན་སུམ་ཚོགས་པ་ཞིག་དེ་ནི་སྒྲུབ་ཐུབ་ཅེས་སི་ང་དང་རེ་བ་ཞིག་ཡོད་དེ་ནོག་ཡ་ལེ། དེ་སོང་པ་སང་ཚང་མ་ངས་ཞུ་བ་ཡིན། ཨ་ནི་ལུས་པོ་ང་དང་གཅེས་པའི་སྒོ་ནས་ཉ་ར་མཛད་ཟེར་ཏེ་ཞུ་བ་ཡིན།